ສະບາຍດີທຸກຄົນເນາະ, ອັນນີ້ກໍເປັນນ້ອງສາວເອນາທຸກຄົນເນາະ, ແຕ່ງໂຕເປັນນາງຟ້າເນາະ ແລະ ອ້າຍຕີກໍແຕ່ງໂຕເປັນເທວະດາເດີເນາະ. ມື້ນີ້ຈະພາມາເບິ່ງຂະບວນແຫ່ອົງຫຼວງພໍ່ທັນໃຈເນາະ, ມາຈາກຈັງຫວັດລົບບຸລີເນາະ ເພື່ອວ່າມາປະດິດສະຖານໄວ້ຢູ່ທີ່ວັດໂນນສະຫງ່າ ອຳເພີສັງຄົມ ຈັງຫວັດໜອງຄາຍເນາະ. ນີ້ກໍຈະເປັນຂະບວນແຫ່ຂອງເຮົາ ເປັນຄາລາວານທີ່ໃຫຍ່ ແລະ ກໍຍາວແຮງທຸກຄົນ, ຢູ່ທ່າມກາງໝອກເນາະທຸກຄົນ. ຄ້າຍໆຄືກັບເປັນປ່າຫິມະພານເລີຍເນາະ. ອ້າຍຕີຈິນຕະນາການໄປແບບ ໂອ້ຍ ມັນສວຍງາມ, ຢາກໃຫ້ທຸກຄົນໄດ້ມາສຳຜັດເນາະ ກັບບັນຍາກາດຍາມເຊົ້າ. ອັນນີ້ເຂົ້າມາໂຕເມືອງສັງຄົມ ກໍຈະມີນົກບິນຢູ່ເທິງທ້ອງຟ້າຫຼາຍແທ້ຫຼາຍວ່າທຸກຄົນເນາະ. ຫຼັງຈາກນັ້ນ ທີ່ຈິງຫັ້ນຈະມີນາງລຳນຳທຸກຄົນ, ແຕ່ວ່າໂທລະສັບອ້າຍຕີຖ່າຍບໍ່ໄດ້ເນາະ. ນາງລຳຈະລຳໜ້າຂະບວນລົດແຫ່ນະຍາວເລີຍທຸກຄົນເນາະ, ແລ້ວຂະບວນລົດແຫ່ເຮົາກະປະມານເກືອບ 20 ກວ່າຄັນທຸກຄົນ. ນີ້ກໍຈະເປັນອົງຫຼວງພໍ່ທັນໃຈ ງົດງາມແຮງທຸກຄົນ, ມາຮອດວັດໂນນສະຫງ່າທຸກຄົນເນາະ, ບອກເລີຍວ່າງາມ ສະຫງ່າງາມຢ່າງແຮງເລີຍທຸກຄົນ. ຫຼັງຈາກນັ້ນເພິ່ນກໍຈະມີພິທີຍົກອົງຫຼວງພໍ່ເນາະ ໃສ່ຖານທີ່ວ່າກຽມໄວ້ເນາະ. ແລ້ວວັດໂນນສະຫງ່ານີ້ກໍເປັນອີກວັດໜຶ່ງທີ່ວ່າອ້າຍຕີມັກມາເຮັດບຸນຕະຫຼອດເນາະ, ຕັ້ງແຕ່ເທຖານຫຼວງພໍ່ ອ້າຍຕີກໍໄດ້ມາຊ່ວຍເນາະ, ຮູ້ສຶກແບບອີ່ມບຸນ ຮູ້ສຶກແບບປື້ມປີຕິໃນບຸນຢ່າງແຮງເນາະ. ຕັ້ງແຕ່ແຜ່ປູນແຜ່ຊາຍມາຮ່ວມກັນເຮັດກັນສ້າງທຸກຄົນເນາະ, ຕັ້ງແຕ່ເຮັດຖານເນາະ ແລ້ວກໍອະນຸໂມທະນາບຸນກັບແມ່ຊີເນາະ. ແມ່ຊີນີ້ຄືແບບວ່າຜູ້ທີ່ວ່າປິດທອງຫຼັງພະເລີຍທຸກຄົນ. ແມ່ຊີວັດໂນນສະຫງ່ານີ້ແມ່ນເຮັດເປັນເບິດທຸກຢ່າງ, ລວມທັງການຈັດງານ, ລວມທັງເທປອກເທປູນ, ຖານອົງຫຼວງພໍ່ນີ້ ໂອ້ຍ ບອກເລີຍວ່າແມ່ຊີເພິ່ນເຮັດເອງທັງນັ້ນເລີຍທຸກຄົນເນາະ. ແລ້ວກໍຊາວບ້ານທີ່ວ່າມາຊ່ວຍກັນ ແລ້ວກໍມີທາງອ້າຍຕີກໍໄດ້ມາຊ່ວຍເປັນບາງຊ່ວງເນາະ, ແລ້ວກໍຊ່ວຍທາງປັດໄຈ ແລ້ວກໍຊ່ວຍທາງແຮງແດ່ເນາະ, ແລ້ວກໍແຜ່ກັນມາ. ນີ້ແຫຼະມັນເປັນບຸນໃຫຍ່ແຮງທຸກຄົນ. ແລ້ວນີ້ຫຼວງປູ່ອານັນເພິ່ນກໍກຳລັງ ເຂົາເອີ້ນວ່າ ເອົາພະເກດເນາະ, ພະເກດເພື່ອວ່າຈະໃສ່ໃນສຽນຂອງຫຼວງພໍ່ທັນໃຈເນາະ. ກ່ອນຈະໃສ່ເພິ່ນກໍຈະເອົາເພັດເອົາພອຍ ເອົາວັດຖຸມີຄ່າທີ່ວ່າເພິ່ນທຳບຸນກັນມາເນາະ ກໍມາຢ່ອນລົງເນາະ. ກໍຕ້ອງຂໍອະໄພນຳ ເພາະວ່າສຽງແຫບເນາະມື້ນີ້ ເພາະວ່າເປັນຫວັດທຸກຄົນ ມາພາກສຽງຖືກຕອນຈັງຫວະສຽງແຫບເນາະ. ຫຼັງຈາກນັ້ນກໍຈະມີພິທີເບີກເນດເນາະ, ຈະເອົາຜ້າແດງຂອງຫຼວງພໍ່ທັນໃຈທີ່ວ່າປິດຕາອອກເນາະ. ແລະ ອ້າຍຕີກໍສັງເກດເຫັນກ້ອນເມກທຸກຄົນ ເປັນຄ້າຍໆກັບເທວະດາເນາະ. ບໍ່ຕ້ອງດຣາມາເດີທຸກຄົນເນາະ, ອ້າຍຕີຈະເຊື່ອໃນສິ່ງທີ່ເຫັນເນາະ, ແລ້ວແຕ່ທຸກຄົນຈະພິຈາລະນາເນາະ. ຫຼັງຈາກເບີກເນດແລ້ວລຽບຮ້ອຍເນາະ, ອ້າຍຕີຈະໃຫ້ເບິ່ງອົງຫຼວງພໍ່ທັນໃຈສະຫງ່າງາມແຮງທຸກຄົນ. ທີ່ຈິງນະຈະມີພິທີພອນບວງສວງນຳເດີທຸກຄົນ, ແຕ່ວ່າໂທລະສັບອ້າຍຕີແບັດໝົດເນາະ, ກໍເລີຍບໍ່ໄດ້ເກັບພາບລະອຽດເນາະ, ກໍເລີຍໄດ້ສ່ຳນີ້ທຸກຄົນ. ເປັນຈັ່ງໃດກໍອະນຸໂມທະນາບຸນນຳກັນເດີ.